हरिः ओम्। या सुगन्धास्य नासावद्वाराखिलेन्या सर्वसस्योदयार्थं या करीषिणी या नित्यपुष्टा सर्वाङ्गैः सौन्दर्यादिगुणैरपि ईश्वरीं सर्वभूतानां तामिहोपह्वये श्री। ಸರ್, ಮೊದ್ಲೇ ಶ್ಲೋಕ ಬಂದಿಲ್ಲ ಸರ್. ಕೇಳಿಸ್ತಿಲ್ವಾ? ಅಲ್ಲ, ಮೊದ್ಲೇ ಶ್ಲೋಕ ಬಂದಿಲ್ಲ. ಇದು ಪ್ರಿಂಟಿನೊಳಗ PDF ನಾಗ. ಅಲ್ಲ, ಅದ್ರ ಹಿಂದಿನ ಪೇಜ್ ಅಲ್ಲಿ ಬಂದಿದೆ ನೋಡ್ರಿ. 3 ಪೇಜ್ ಕಳಿಸಿದೀನಿ ನಿಮಗೆ. ಹಾ, ಸರಿ ಸರಿ ಸರಿ. ನಾನು Okay. Link ಕಳಿಸಿದ್ನಲ್ಲ. ಮೊದಲನೇದ್ರಲ್ಲಿ. ಹಾ. ನಾನ್ ಲಿಂಕ್ ಎಸ್ ಸರ್. ಯಾ ನಿತ್ಯ ಪುಷ್ಟಾ ಸರ್ವಾಂಗೈಃ ಸೌಂದರ್ಯಾದಿಗುಣೈರಪಿ ಈಶ್ವರೀಂ ಸರ್ವಭೂತಾನಾಂ ತಾಮಿಹೋಪಹ್ವಯೇ ಶ್ರಿಯಂ. ಮಾತರ್ಲಕ್ಷ್ಮೀ ನಮಸ್ತುಭ್ಯಂ ಮಾಧವ ಪ್ರಿಯಮಾನಿನಿ. ಯುವಾಂ ವಿಶ್ವಸ್ಯ ಪಿತರಾ ವಿತರೇತರ ಯೋಗಿನೌ ಸಮನಾಕಿಲ ಮಾತಸ್ತ್ವಂ ಅಮುನಾ ತತ ಯೋಗಿನಿ. ಮಮ ನಾಥೇನ ದೇವಶ್ಚ ವಿಮನಾಶ್ಚನ ಸತ್ವಯಿ ತ್ವಂ ವೇದ ಮಾನಿನಿ ವೇದ ವೇದ್ಯಃ ಕಿಲ ಸತೆ ಪ್ರಿಯಃ. ತ್ವಂ ಮೂಲ ಪ್ರಕೃತಿರ್ದೇವಿ ಸಚಾದಿ ಪುರುಷಃ ಕಿಲ ಯಸ್ತ್ವಾಂ ಉರಸಿ ಧತ್ತೇಂಬ ಕೌಸ್ತುಭದ್ಯುತಿ ಭಾಸಿತೆ. ಸತ್ವಾಂ ನೈವಾಚ್ಯುತಃ ಸರ್ವಸ್ಯಾತ್ಯಯೇ ಸತ್ಯಪಿತ್ಯಜೇತ್. ದೇವಿ ತ್ವಂ ಲಲನಾರತ್ನಂ ದೇವೋಸೌ ಪುರುಷೋತ್ತಮಃ. ಯುವಾಂ ಯುವಾನೌ ಸತತಂ ಯುವಯೋರ್ನ ವಯೋಧಿಕಃ. ತ್ವಂ ಪದ್ಮಿನಿ ಪದ್ಮವಕ್ತ್ರಾ ಪದ್ಮಾಕ್ಷಿ ಪದ್ಮವಿಷ್ಟರಾ ಪದ್ಮದ್ವಯಧರಾ ಪದ್ಮ ಕೋಶೋದ್ಯತ್ ಸ್ತನಶೋಭನಾ ಪದ್ಮಹಸ್ತ ಪದ್ಮಪಾದ ಪದ್ಮನಾಭಮನಃ ಪ್ರಿಯಾ ಪದ್ಮೋದ್ಭವಸ್ಯ ಜನನಿ ಪದ್ಮಾ ಚ ವರವರ್ಣಿನಿ. ಅಂಬಾಂ ಪೀತಾಂಬರಶ್ರೋಣೀಂ ಲಂಬಾಲಕಲಸನ್ಮುಖೀಂ ಬಿಂಬಾಧರೋಷ್ಠೀಂ ಕಸ್ತೂರಿ ಜಂಭಾಲತಿಲಕಂ ಭಜೆ. ರತ್ನೋದ್ದೀಪ್ತ ಸುಮಾಂಗಲ್ಯ ಸೂತ್ರಾವೃತ ಶಿರೋಧರಾಂ ಕುಂಡಲ ಪ್ರಭಯೋದ್ದಂಡ ಗಂಡ ಮಂಡಲ ಮಂಡಿತಾಂ ಕುಚ ಕಂಚುಕ ಸಂಚಾರಿ ಹಾರ ನಿಷ್ಕಮನೋಹರಾಂ ಕಾಂಚೀ ಕಿಂಕಿಣಿ ಮಂಜೀರ ಕಂಕಣಾದ್ಯೈರಲಂಕೃತಾಂ ಸುವರ್ಣ ಮಂಡಪೇ ರತ್ನ ಚಿತ್ರ ಸಿಂಹಾಸನೋತ್ತಮೇ ನಮಾಮಿ ಹರಿಣಾ ಸಾಕಂ ಇಂದಿರಾಂ ಕೃತಮಂದಿರಾಂ. ಬ್ರಹ್ಮಾದ್ಯಾ ವಿಬುಧ ಶ್ರೇಷ್ಠ ಬ್ರಹ್ಮಾಣ್ಯಾದ್ಯಾ ಸುರಾಂಗನಾಃ ಯಾಂ ಪೂಜಯಂತೆ ಸೇವಂತೆ ಸಾ ಮಾಂ ಪಾತು ರಮಾ ಸದಾ. ಸರ್ವಾಲಂಕಾರ ಭರಿತೌ ಸರ್ವಜ್ಞೌ ಸರ್ವಸದ್ಗುಣೌ ಶರ್ವಾದಿ ಸರ್ವಭಕ್ತೌಘ ಸರ್ವ ಸರ್ವಸ್ವದಾಯಕೌ ಸುಮುಖೌ ಸುಂದರತನೌ ಸುನಾಸೌ ಸುಖಚಿತ್ತನೂ ಸುರಾರಾಧಿತ ಪಾದಾಬ್ಜೌ ರಮಾ ನಾರಾಯಣೌ ಸ್ತುಮಃ. ಚತುಷ್ಕಪರ್ದಾ ಯಾ ದೇವಿ ಚತುರಾಸ್ಯಾದಿಭಿಸ್ತುತಾ ಚತುರ್ವೇದೋದಿತ ಗುಣಾ ಚತುರ್ಮೂರ್ತೆರ್ಹರೇಃ ಪ್ರಿಯಾ. ಘೃತ ಪ್ರತೀಕಾಂ ತಾಂ ನಿತ್ಯಂ ಘೃತ ಪೂರ್ಣಾನ್ನದಾಯಿನೀಂ ಯಥೇಷ್ಟ ವಿತ್ತದಾತ್ರೀಂ ಚ ನತೋಸ್ಮ್ಯಭಯದಾಂ ಶ್ರಿಯಂ. ವಾದಿರಾಜೇನ ರಚಿತಂ ಶ್ರೀ ಶ್ರೀಶಗುಣದರ್ಪಣಂ ಇಮಂ ಸ್ತವಂ ಪಠನ್ ಮರ್ತ್ಯಃ ಶ್ರೀಮಾನ್ ಸ್ಯಾನ್ನಾತ್ರ ಸಂಶಯಃ. ಇತಿ. ವಾದಿರಾಜ ಯತಿಕೃತ ಶ್ರೀ ಶ್ರೀಶ ಗುಣದರ್ಪಣ ಸ್ತೋತ್ರಂ ಸಂಪೂರ್ಣಂ ಶ್ರೀಕೃಷ್ಣಾರ್ಪಣಮಸ್ತು. ಹರಯೇ ನಮಃ. ಇಷ್ಟಕ್ಕೆ ಈ ಸ್ತೋತ್ರದ ಪಾರಾಯಣ ಮುಗಿದಿದೆ. ನಿನ್ನೆ ಆದ ಪಾಠದ ಭಾವಾರ್ಥವನ್ನು ಯಾರಾದ್ರೂ ಹೇಳ್ತೀರಿ ಅಂತಂದ್ರೆ ಹೇಳಬಹುದು, ಅವಕಾಶ ಇದೆ.